ଆଜି ଆମେ ପଢ଼ିବା ଆଜିର ଟପିକ୍ ଅନୁପାତ ଓ ସମାନୁପାତ। ଆମେ ଅନୁପାତକୁ ଇଂରାଜୀରେ ରେସିଓ କହିଥାଉ ଓ ସମାନୁପାତକୁ ପ୍ରପୋର୍ସନ କହିଥାଉ। ତେବେ ଅନୁପାତ ମାନେ କ'ଣ? ଜେନେରାଲି ଆମେ ଯେତେବେଳେ ଘର କାମ କରିଥାଉ, ସୋ ସ୍ଲାବ କରିବା ପାଇଁ କଂକ୍ରିଟର ଆବଶ୍ୟକତା ହୁଏ। ସେଥିରେ ବାଲି, ଗୋଡ଼ି, ସିମେଣ୍ଟ ଇତ୍ୟାଦିର ମିଶ୍ରଣରେ ତାହା ତିଆରି କରାଯାଇଥାଏ। ସେହି ମିଶ୍ରଣରେ ବାଲି, ଗୋଡ଼ି, କଂକ୍ରିଟ ଇତ୍ୟାଦିର ସମ ପରିମାଣ ବା କେଉଁଟାର କେତେ ପରିମାଣ ରହିଲେ ସେଇ କଂକ୍ରିଟଟି ସବୁଠୁ ଅଧିକ ଦିନ ଲାଷ୍ଟିଂ କରିବ ତାହା ଆମକୁ ଇମ୍ପୋର୍ଟାଣ୍ଟ। ଅନୁପାତ ହେଲା ବିଭିନ୍ନ ବସ୍ତୁର ମଧ୍ୟରେ ତୁଳନା। ଉଦାହରଣ, ଦୁଇ ଜଣ ପିଲାଙ୍କ ଓଜନ ମଧ୍ୟରେ ତୁଳନା କରିବା। ତେଣୁ ଅନୁପାତ ପାଇଁ ତୁଳନା କରିବା ପାଇଁ ବସ୍ତୁଗୁଡ଼ିକ ଏକ ଜାତୀୟ ହେବା ଆବଶ୍ୟକ। କିନ୍ତୁ କେତେକ କ୍ଷେତ୍ରରେ ବିଭିନ୍ନ ଜାତୀୟ ବସ୍ତୁମାନଙ୍କ ମଧ୍ୟରେ ତୁଳନା ବି କରାଯାଇଥାଏ। ତାହେଲେ ଆମେ କିଭଳି ତୁଳନା କରିବା? ତୁଳନା କରିବାର ବିଭିନ୍ନ ପ୍ରଣାଳୀ ଅଛି। ସୋ ତୁଳନା କରିବାର ପ୍ରଣାଳୀ ଗୁଡ଼ିକ ହେଲା ବିୟୋଗ କ୍ରିୟା ମାଧ୍ୟମରେ ତୁଳନା ଓ ଦୁଇ ଭାଗ କ୍ରିୟା ମାଧ୍ୟମରେ ତୁଳନା। ଆମେ ଗୋଟେ ଉଦାହରଣ ନେଇ ଏହାକୁ ଆଲୋଚନା କରିବା। ଧରିନିଅ ତୁମ ବାପାଙ୍କର ବୟସ ଆଉ ତୁମର ବୟସ ମଧ୍ୟରେ ଆମେ ତୁଳନା କରିବା। ମନେକର ତୁମ ବାପାଙ୍କର ବୟସ 40 ବର୍ଷ, ତୁମର ବୟସ 10 ବର୍ଷ। ତାହେଲେ ଆମେ ଏ ଦୁଇଟି କିପରି ତୁଳନା କରିବା? ଆମେ ଯଦି ପ୍ରଥମ ପ୍ରଣାଳୀ ବ୍ୟବହାର କରିବା ବିୟୋଗ କ୍ରିୟା, ତାହେଲେ ଆମେ କହିପାରିବା ଯେ ତୁମର ବାପା ତୁମଠାରୁ 30 ବର୍ଷ ଅଧିକ। ତା ଅର୍ଥ ଆମେ ଏଠି ବିୟୋଗ କ୍ରିୟା ପ୍ରଣାଳୀ ବ୍ୟବହାର କଲେ। ତୋ ବାପାଙ୍କର ବୟସ 40 ବର୍ଷ ଆଉ ତୁମର ବୟସ 10 ବର୍ଷ। ସୋ ବିୟୋଗ କ୍ରିୟା ବ୍ୟବହାର କରି ଆମେ ଉତ୍ତର ପାଇପାରିଲେ ଯେ 30 ବର୍ଷ। ସେହିଭଳି ଆମେ ଦ୍ୱିତୀୟ ପ୍ରଣାଳୀ ୟୁଜ୍ କରିବା, ଭାଗ କ୍ରିୟା ମାଧ୍ୟମରେ ତୁଳନା କରିବା। ଭାଗ କ୍ରିୟା ମାଧ୍ୟମରେ ତୁଳନା କଲେ ଆମେ ଉତ୍ତର ଗୁଣ କିମ୍ବା ଅଂଶ ହିସାବରେ ପାଇପାରିବା। ତୁମ ବାପାଙ୍କର ବୟସ 40 ବର୍ଷ, ତୁମର ବୟସ 10 ବର୍ଷ। ସୋ 40/10 ଆମକୁ ମିଳୁଛି 4। ତା ଅର୍ଥ ବାପାଙ୍କର ବୟସ 4 ଗୁଣ। ସୋ ଆମେ ଦେଖିଲେ ଯେ ତୁଳନା କରିବା ଆମେ ଦୁଇ ପ୍ରଣାଳୀରେ। ତ ଆମେ ବର୍ତ୍ତମାନ ଫେରିବା ପୁଣି ଅନୁପାତକୁ। ସୋ ଅନୁପାତକୁ ଆମେ ସାଧାରଣତଃ ଲେଖିବା ପାଇଁ ଆମେ ଇଜ୍ ଟୁ ଚିହ୍ନ ବ୍ୟବହାର କରୁ। ଇଜ୍ ଟୁ ଚିହ୍ନ ବ୍ୟବହାର କରୁ। ମନେକର ଆମ ପାଖରେ ଦୁଇଟି ରାଶି ଅଛି, ଏ ଓ ବି। ଏ ଇଜ୍ ଟୁ ବି ଆମେ ଲେଖିପାରିବା ଏ ଅନୁପାତ ବି। ଆମେ ଗୋଟେ ଉଦାହରଣ ଦେଖିବା। ମନେକର
तुमरो ओजन इज इक्वल टू 60 केजी बा किग्राम तुम सांगर ओजन समान 40 केजी तबे तुम आ तुम सांगर ओजन रो अनुपात आ तुम सांगर ओजन 40 सो 60 अनुपात 40 ताको हम लिख परिबा 60 बाय 40 बा 60 हर्न 40 तुम सांग आ तुम सांगर ओजन अनुपात 3:2 तापर हम देखिबा समानुपात समानुपात को इरेज नाम को प्रोपोर्शन सो समानुपात कौन दुई बा ततोधिक अनुपात रो दुई बा ततोधिक अनुपात रो समानता को समानुपात कहा जाए सो जदि आम पाखरे दुईट अनुपात अछि ए इज टू बी ओ सी इज टू डी बा ए बाय बी ओ सी बाय टी तो ए दुई अनुपात रो समानता को तार जदि ए बाय बी इक्वल टू सी बाय डी हुए ताहाले आमे कहि परिबा जे एही चारोटी राशि बा पद एही चारोटी राशि ए बी सी कमा डी समानुपातरे अछंती समानुपातरे अछंती बा समानुपाती समानुपाती ओ दुईटी अनुपात ए बाय बी ओ सी बाय डी समानुपातरे अछंती समानुपातरे अछंती सो जनरली आमे केमिति लिखि परिबा किभली समानुपात को आमे रिप्रेजेंट बा लिखि परिबा सो आम पाखरे दुईटी समान अनुपात अछंदी ए इज टू बी आउ सी इज टू डी सो ए दुई अनुपात को समानुपात हिसाब रे लिखिले आमे एही भली सिंबल यूज करिबा एटा हला समानुपात रो चिन्ह समानुपात रो चिन्ह आमे गोटे उदाहरण देखिबा मनकर आम पाखरे अछि चारोटी राशि 10 20 30 40 मनकर ए माने समानुपात रे अछंती बा देखिबा 10 20 30 40 समानुपाती की जदि समानुपाती होंती ताहले आमे किपर जानि परबा समानुपाती अछ समानुपातर अछंती कि नाही आमरो एठी मध्य राशि दुईटी हला 20 ओ 30 आ प्रांत राशि दुईटी हला 10 एवं 40 सो समानुपातरे रहिबाकु हेले प्रांत राशि दुवर गुणफल मध्य राशि दुवर गुणफल संगे समान हेबाकु पडिबो सो प्रांत राशि दुवर गुणफल 10 × 40 आमे पाउचे मध्य राशि दुवर गुणफल 20 × 30 समान आमे पाउचे 600
सो प्रांत राशि द्वयर गुणफल मध्य राशि द्वयर गुणफल संगे समान नुहे ताहले हम कही परिवा ए चारोटी राशि समानुपाति रे बा समानुपात रे नहंती सो ए माने समानुपाति नहंती तो समानुपाति रे केते बेले रहिबे जदी हमरो प्रांत राशि दुयरो गुणफल 600 होई थांदा ताहले ए माने समानुपाति रे थांते